သာလီစွ ညစာဖတ်ရှီပါ အာရက္ခ ပြည်သူပြည်သားအပေါင်းတို့၊ အေန့ၣ် ရခိုင်သက္ကရာဇ် 1380 ခုနှစ်ကို၌ နံရုံလပြည့်ကျော် 9 ရက်၊ ခရစ်နှစ် 2025 ခုနှစ် ဇွန်လ 19 ရက် ကြာသပတေးနေ့ အာရက္ခ ပရိသတ်မီဒီယာက ညစာပိုင်း သတင်းတိကို စတင်ထုတ်လွှင့် တင်ဆက်ပေးလောက်ဖို့ ဖြစ်ပါရေ။ အေန့ၣ် ညစာပိုင်း သတင်းတိကိုလည်း အကျွန် စံသိန်းနုနဲ့အတူ ကျွန်တော် စံသိန်းထွန်းတို့က တင်ဆက်ပေးလောက်ဖို့စွာ ဖြစ်ပါရေ။ ဟုတ်ပါရေ ကိုစံသိန်းထွန်း၊ အကျွန် ပသူရဟိန်းရဲ့ ပြည်တွင်းသတင်းတိကတော့ခါ လီဆန်နမောက် တိုက်လို့ ပျက်စီးလခရေ ထွန်းရဝေရွာက လူနေအိမ်တိကို HTCO က အမိုးအကာတိ ထောက်ပံ့ပေးခပါရေ။ မိုးကြီးပနာ ကမ်းထောင်းပြိုကျလို့ မင်းပြား ပန်းမြောင်းရွာက ဈေးလမ်းနဲ့ ဆိုင်ခန်းတချို့ ပျက်စီးလောက်ရေ သတင်းတိ ဖြစ်ခဲ့ပါရေ။ အကို ပသူရဟိန်း သတင်းတိကိုလည်း တစ်ခေါက် ပြောပြပေးပါလား။ ဟုတ်ပါယ မစံသိန်းနု၊ ဒီကနေ့ နားထောင်ကြဖို့ ပြည်ပသတင်းတိထဲမှာတော့ခါ နောင်ချိုမှာ တိုက်ပွဲတိ ဆက်လက်ဖြစ်ပွားနေကြောင်း TNLA ထုတ်ပြန်လိုက်ပါရေ။ ရေကြောင်းကုန်သွယ်ရေး လမ်းကြောင်းသစ်တိ ရှာဖွေဖို့ လိုအပ်လာကြောင်း အိန္ဒိယ ပြောဆိုလိုက်ပါရေ။ အမေရိကန်မှာ ဆိုင်ဘာလုံခြုံရေး တင်းကျပ်မှုတိနဲ့အတူ ပြည်ပကျောင်းသားတို့ကို ဗီဇာတိ ပြန်ဖွင့်ပေးလိုက်တဲ့ သတင်းတိ ဖြစ်ပါရေ။ ယင်းသတင်းတိနဲ့အပြင် နောက်ဆုံးရ အားကစားသတင်းတိကိုပါ နောက်ပိုင်းမှာ နားထောင်ကြရဖို့ ဟိနေပါရေ။ ဟုတ်ပါရေ ကိုစံသိန်းထွန်း၊ အကျွန် ပသူရဟိန်းရဲ့ ပြည်တွင်းသတင်းတိထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ လီဆန်နမောက် လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO က အမိုးအကာတိ ထောက်ပံ့ပေးခရေလို့ သိရပါရေ။ လီဆန်နမောက်ကြောင့် ပျက်စီးလောက်ရေ လူနေအိမ်တိကို အရေးပေါ် ပုံမှန်ပနာ လူနေထိုင်နိုင်ဖို့အတွက် ပျက်စီးလောက်စွာတိအပေါ် မူတည်လို့ အမိုးအကာတိကို ကူညီပေးခစွာပါ။ HTCO က ကျွန်တော်တို့ကို တာလပတ် ဟဲကတိ ပေးလာပါရေ။ တစ်အိမ်ကို နှစ်ဟဲ သုံးဟဲစီ ထုတ်ပေးပါရေ။ အပျက်အစီးများကေ များရောက် အနည်းအများ ထုတ်ပေးပါရေလို့ ထွန်းရဝေရွာသားတစ်ယောက်က ပြောပါရေ။ အကိုပိုင် အမိုးအကာတိ ထုတ်ပေးရအတွက် အထူးပင် ကျေးဇူးတင်ကြောင်းလည်း သူက ဆက်ပြောထားပါရေ။ ဇွန်လ 18 ရက်နေ့က တိုက်ခတ်ခရေ လီဆန်နမောက်ကြောင့် ပျက်စီးလောက်ရေ လူနေအိမ်ကတော့ခါ ဦးကျော်နိုင်၊ ဦးကေကေမောင်၊ ဦးမောင်တန်လှိုင်၊ ဦးခင်မောင်သန်း၊ ဦးငွေလန်း၊ ဦးအောင်ကိုလှနဲ့ မချိုချိုဌေးတို့ နေအိမ်တိ ဖြစ်ခဲ့ပါရေ။ မိုးကြောင့် ကမ်းထောင်းပြိုကျလို့ မင်းပြား ပန်းမြောင်းရွာက ဈေးလမ်းနဲ့ ဆိုင်ခန်းတချို့ ပျက်စီးလောက်ပါရေ။ ဒီရက်ပိုင်းအတွင်း အာရက္ခပြည်မှာ မိုးပြင်းထန်စွာ ရွာသွန်းမှုကြောင့် မြဝတီ တိုက်ဆောက်ပနာ ကမ်းထောင်းပြိုကျလာလို့ မင်းပြားမြို့နယ် ပန်းမြောင်းရွာက ဈေးလမ်းနဲ့ ဆိုင်ခန်းတချို့ ပျက်စီးလောက်ရေလို့ ဒေသခံတိက ပြောပါရေ။ ပန်းမြောင်းရွာက ဦးကျော်စံ၊ ဒေါ်မခိုင်စိုးနဲ့ ဦးခင်မောင်မြင့်တို့ ဆိုင်ခန်းတိအပါအဝင် ဆိုင်ခန်းတချို့ ပျက်စီးလောက်ရေလို့ သိရပါရေ။ ဒီရက်ပိုင်းအတွင်း မိုးကြီးလို့ လေးမြို့ချောင်း မြစ်ရေလည်း တိုးလာပါရေ။ ယင်းမြစ်ရေ တိုက်ဆောက်လို့ ကျွန်တော်တို့ ပန်းမြောင်းရွာဈေး တနေ့ပနာ ပိတ်လောက်ပါရေ။ ဆိုင်ခန်းသုံးခန်းထက်မနည်း လေးမြို့ချောင်းထဲကို ဆင်းဖို့ ပြင်နေပါရေ။ ဆိုင်ခန်းတိကတော့ခါ ပျက်စွာကပျက် ယိုင်စွာကယိုင်လို့ ဖြစ်နေပါရေလို့ ပန်းမြောင်းရွာသားတစ်ယောက်က အကျွန်တော် အာရက္ခ ပရိသတ်မီဒီယာကို ပြောပါရေ။ ယင်းအပြင် ပန်းမြောင်းရွာဟိန်း ချောင်းကမ်းနား ကမ်းထောင်းပြိုကျနေစွာမှာ နောက်ထပ် အိမ်တိ ပါလုံးနီးပါး ဖြစ်လာလို့ အိမ်တိကို ဖြိုဖျက်ပနာ ပြောင်းရွှေ့ဖို့ ပြင်ဆင်နေကြတယ်လို့လည်း သူက ဆက်ပြောထားပါရေ။ ကုန်ခါရေ 2024 ခုနှစ် ဩဂုတ်လကလည်း ရခိုင်မှာ မိုးပြင်းထန်စွာ ရွာသွန်းမှုကြောင့် ရေကြီးရေလျှံမှု ဖြစ်ပြီးကေ မင်းပြားမြို့နယ်က ရွာတချို့စွာ ကမ်းထောင်းပြိုကျပနာ ဘုန်းကြီးကျောင်းတစ်ကျောင်းအပါအဝင် လူနေအိမ် 39 ဆောင် ပျက်စီးခရပါသေးရေ။ ဒီကိုရက်ပိုင်းအတွင်း အာရက္ခဒေသမှာ မိုးပြင်းထန်စွာ ရွာသွန်းမှုကြောင့် မြစ်ချောင်းအင်းအိုင်တိ ရေတိုးလာနေလို့ ရေစီးသန်ပြီးကေ ကမ်းထောင်းပြိုကျမှုတိ ဆက်တိုက် ဖြစ်ပေါ်လာရေအတွက် မြစ်ချောင်းအင်းအိုင်တိအနားမှာ ဟိန်းရေ လူနေအိမ်တိကို အရေးပေါ် ရွှေ့ပြောင်းဖို့ သက်ဆိုင်ရာက စိုးရိမ်မှုတိ ဟိန်းရေပိုင် စတင်ဆောင်ရွက်လို့ ဟိန်းနေကြောင်းလည်း သိရပါရေ။ ဟုတ်ပါယ မစံသိန်းနု၊ ယခုတစ်ခါ ကျွန်တော်တို့ ပြည်ပသတင်းတိဘက်ကို ကြည့်ခဲ့ပါမယ်။ နောင်ချိုမှာ တိုက်ပွဲတိ ဆက်လက်ဖြစ်ပွားနေကြောင်း TNLA ထုတ်ပြန်လိုက်တဲ့ သတင်းနဲ့ စချင်ပါရေ။ တအာင်းပြည် တပ်မဟာ 3 နယ်မြေ နောင်ချိုမြို့နယ် ညင်တောရွာနဲ့ ရွှေသင်းရွာတို့မှာ စစ်ကောင်စီတပ်နဲ့ TNLA တို့ကြား တိုက်ပွဲတိ ဆက်လက်ဖြစ်ပွားလို့ ဟိန်းနေကြောင်း တအာင်းအမျိုးသားလွတ်မြောက်ရေးတပ်မတော် TNLA က ဒီကနေ့မှာ သတင်းထုတ်ပြန်ထားပါရေ။ ထုတ်ပြန်ချက်အတွင်း စစ်ကောင်စီတပ်စွာ ဇွန် 18 ရက်နေ့ မိုးထဘက်အချိန်မှာ ဒရုန်းနဲ့ ဗုံး 10 လုံးတို့ကို အသုံးပြုပြီးကေ ဗုံးကြဲတိုက်ခိုက်မှုတိ ပြုလုပ်ခကြောင်း ဖော်ပြထားစွာ ဖြစ်ပါရေ။ အလားတူ ညောင်ရွှေဘုံနဲ့ ဇီတပ်က လက်နက်ကြီး 8 လုံး၊ ဒရုန်းနဲ့ ဗုံး 23 လုံးတို့ကို အသုံးပြုပနာ ဗုံးကြဲတိုက်ခိုက်မှုတိ ပြုလုပ်ခကြောင်းလည်း ဆိုပါရေ။ ညီနောင်မဟာမိတ်သုံးဖွဲ့က ငလျင်သင့်ပြည်သူရို့နှင့် လူသားချင်းစာနာထောက်ထားရေးလုပ်ငန်းတိ ဆက်လက်ဆောင်ရွက်နိုင်ဖို့အတွက် တိုက်ပွဲတိ ဖြစ်ပွားလို့ဟိန်းနေ နေရာတိမှာ ထိုးစစ်ဆင်မှုတိ ပြုလုပ်ဖို့မဟုတ်ဘဲ တစ်ဖက်သတ်အပစ်ရပ်ကာလကို အရင် 1 လ သက်တမ်းတိုးထားစဉ် စစ်ကောင်စီတပ်က အခွင့်ကောင်းယူပနာ အဆက်မပြတ် ထိုးစစ်ဆင်နေရေအတွက်ကြောင့် နောင်ချိုမြို့နယ်မှာ တိုက်ပွဲတိ နီတိုင်းဆိုရပိုင် ဖြစ်ပွားလို့ဟိန်းနေစွာ ဖြစ်ပါရေ။ ယင်းကြောင့် မိဘပြည်သူရို့